ຫນွေဦးမိသားစုပေါင်းတို့ရေမင်္ဂလာပါရှင်ຫນွေဦး Family Channel လေးကနေပြန်လည်ကြိုဆိုလိုက်ပါတယ်เนาะကျမဒီနေ့ဖတ်ပြပေးမှာကဆံမကြီးတမ်းမြင့်အောင်ရဲ့အချစ်စမ်းခြင်းစမ်းခြင်းနေဆိုတဲ့ဝတ္ထုတို့တစ်ပုဒ်ပဲဖြစ်ပါတယ်ရှင်ကျမနဲ့တူနားဆင်ခံစားပေးကြပါဦးเนาะချုပ်သက်16နှစ်ကလေးကလင်ယူလာတာအခုသက်50ပြည့်တော့မယ်တစ်ချက်ကလေးမှအလုံးနဲ့လည်းမပြတ်ရသေးဘူးအဲ့ဒီလောက်လင်ကိုညာတဲ့ကောင်မှရှားလဲကြည့်ကြအောင်ဒေါ်လာမေသည်အိမ်ပေးရေစင်တွင်ဟင်းရွက်တွေစိတ်ဆွစေကြောရင်ကမကြည်မနှက်နဲ့ဒရဇက်ပြောနေသည်ကလေးသုံးအောင်ဗိုက်ကြီးလွေးထားတဲ့ချိန်တောင်ချုပ်ကနားတာမဟုတ်ဘူးမောင်တထန်းမေတရွက်ဆိုတာသူများတွေပြောတဲ့စကားချုပ်ကတော့သူတထန်းကိုတထန်းကိုထန်းလာခဲ့တာဒင်းကခုမှကို့အသက်ကိုအမနာသမီးနဲ့သမက်နဲ့မြင်းနဲ့ဖြစ်မှဖောက်လဲဖောက်ပြန်တဲ့လူတော့လာပါစေ။လှမီအကြောင်းကောင်းကောင်းသိသွားမယ်။တဖြည်းဖြည်းအချိန်မြင့်လာတော့ဆိုင်ကလေးတဲ့စပွဲထိုးပေးနေတော့တမက်လုတ်သူကြော်အောင်ကသူ့မိမအေးနွယ်ကိုလှမ်းပြီးမျက်စပြပြလိုက်တယ်။အဖွာကြီးကျန်းနေပြီဟူသောအထိပ်ပဲကိုအေးနွယ်ကလည်းတတိပြုမိကပြုံးယောင်ယောင်ဖြစ်သွားသည်။င်းပြောရင်ပြောရင်ဒေါသဖြစ်တယ်။အဲ့ဒီကုံကားမောင်းတဲ့အလုပ်ကိုဖျက်ရင်ဖျက်မဖြတ်ရင်ကားဘာမိနဲ့ရှုပ်ပြင်မယ်ဒရိုက်ဘာငှားပြီးခိုင်းမှာဆိုတော့လေပြော့မရတာဒါကြောင့်ကိုသူ့ကိုယ်သူတော့လဲလာပြီးမှတ်နေတာဟာအမေကလည်းတူးတူးပြောပါအမေအတန်ကပြောရင်ပြောရင်ကျဲလာပြီအိမ်ရှိမှထမင်းစားတဲ့လူတွေကြားကုန်မအောင်မယ်မနေနိုင်တော့တဲ့အလက်မမိတွေကအမေကိုလှမ်းပြောလိုက်သည်ကြာကြာအေးကို့အကြောင်းကိုပြောတာသူများအကြောင်းပြောတာမဟုတ်ဘူးရှက်စရာကြီးအမေကမပြောပါနဲ့အမေမရှက်ဘူးလားရှက်နိုင်မောင်အမေမကျေနပ်တာအဖေ့ကိုမဟုတ်လားအဖေလာမပြောပေါ့အမေရအခုအမေပြောနေတာတွေအဖေကြားတာမှမဟုတ်တာသူမကြားလေသူသမီးတွေကြားတယ်လေညီတို့ကြားတယ်မဟုတ်လားပြန်ပြောလိုက်ကြပေါ့အေးအဲ့ဒီလူဆိုလေအိမ်သားတွေကြီးရှိတဲ့အချိန်မှပြောပါအမေရအမေဆိုင်မှာထမင်းစားတဲ့လူတွေကအလုတ်ကျန်းသမားတွေစိုက်ကားသမားတွေကားသမားတွေနဲ့အမေရဲ့အဲ့ဒါဘာဖြစ်တော့သူတို့ခင်ဗျာဒီအချိန်လေးနားရတာစားတော့တော့တော့နားရပါရနေပါစေအမေရကိုကြီးကိုရာကြောင့်သူများနောက်ရှင့်ဖြစ်ပါစေနဲ့အမေစူးပူနေရင်စိတ်ညစ်ပြီးနောက်ဘယ်လာအားပေးချင်မှမလဲညီတို့ရှက်ရှက်တယ်ပြောစမ်းပါအေးဟုတ်တယ်အမေရှက်လို့ရှက်လို့ပါမပြောပါနဲ့တော့နော်အငယ်မကပါဝင်ပြောတော့ဒေါ်လာမီလေးတန်ပြောသည်ဒါတောင်ညီတို့ကိုတကယ်ရွှေခွဲမှာကကြုံမဟုတ်ဘူးအေးညီအဖေညီတို့ကြက်ကြက်သားသတိထားကြတော့ဟုတ်ဆိုကနေရာမှစောင့်အောင်ပြီးထွက်သွား၏အဖေကမမိုက်ဘူးဟာညနေဆိုင်သိမ့်ချိန်အမေနဲ့တမက်ဖြစ်သူကျော်အောင်တို့သီရိမင်္ဂလာဆေးသွားတော့မှညီမသုံးယောက်ခေါင်းချင်းဆိုင်မိကြချိန်တွင်မိတွေကစပြောသည်အကြီးမအေးနွယ်ကနှစ်နှစ်သားသားရွယ်ရှိသားငယ်ရွှေတိုးကိုပွေထားရင်ကယောက်ျားတွေကဒီလိုပဲဟဲ့မိမနဲ့မျက်ချီပြတ်သွားတာနဲ့ဖောက်ပြန်ကျင်တာကြီးကြီးငယ်ငယ်လှထားလို့မရဘူးဆိုတော့အဖေအသေးကျော်ငယ်မကအမဲမနွယ်ကအဲ့လိုတော့မပြောပါနဲ့နော်မနွယ်ယောက်ျားနဲ့နှိုင်းပြီးမပြောပါနဲ့အဖေကြီးကအဲ့လိုမဟုတ်ပါဘူးခုလေဘာကြီးအေးမောင်မူးမူးနဲ့ပြောတဲ့အတိုင်းဟုတ်ချင်မှဟုတ်မှာပါသူများပြောတဲ့အတိုင်းစွရုံနေကြနဲ့အောင်ငါယောက်ျားလည်းအဲ့ဒီလိုမဟုတ်ပါဘူးနော်ငါကတွေ့ဘူးတာတွေကိုပြောတာအကြီးမကရှင်းချသွားသည်မနှွေကြတော့လဲလွန်လွန်ပါတယ်ဟိုလူနဲ့စကားပြောနေပြန်ပြီဒီလူပြုံးပြန်ပြပြန်ပြီနဲ့မျက်စိအောက်ကအပြောင်မှမခံတာမနှွေယောက်ျားကဘယ်လှုပ်ရဲမလဲနေစမ်းမအောင်ဟာအဲ့ဒါတွေကအရေးမကြီးပါဘူးဖေကြီးကိစ္စတကယ်ဟုတ်မဟုတ်သိချင်တယ်ဟုတ်နေရင်တော့ဒုက္ခပဲတီဘူးလေဟာသူတို့ကာသမားချင်းချင်းပြောတာပဲဟုတ်မှာပေါ့ဒါဆိုဖေးကြီးလာရင်အမေတောင်းချမ်းတော့မှတည်ကြတယ်တောင်းချမ်းပါစေဝင်မဆွဲချင်းတည်လားအေးညီမတတွေစိတ်တူသဘောတူတိုင်ပင်ထားကြ၏တမီးတွေကအဖေကိုတဲတဲလှုပ်ချစ်တယ်လို့အမေကိုတော့အတနာပါထိုက်၍ပုံနေကြသေး၏သူတို့မိသည်တခြားမိတွေထက်မိသားစုပေါ်နှစ်နာခံသည်ဟုသူတို့ယူဆသည်မိသားစုအပေါ်တွင်သာမကအမေသည်
ตู้ใส่มาซาเต่าตูรีจวเลยสีรนาทาชาดีอเมซายนี่ก็เลลุลซามยาอีซามิงวันพิธีดาสุรางปีดูทุจยารูอุซาเบียราอาหารอะไรสิเดกงเลตตาเดงปีดูจยากาวเองเฮงอมลูบาบูปัสสันชาราลุยรามหูผู้หูสุกาพ่อบอดีดีว่าเลนเลนจุยนายจวเป็นแมงคังกาเชมิอาเลียนยาเบซายเป้เชมาพิเศษยาลงบ่าว ตีริมิงลาซีดูตัวอยู่เช่นนี้เช่นไงเพื่อนที่ว่ามีจงวิเวลิสิตีทุกจังมีสายด้วยทำไมซาตูรุกะกบีกังกาตัวเสียสงสงเห็นที่เห็นว่าจอมยามยาเช่นเห็นพี่พี่ตัวเพื่อนทำไมไม่ได้สิตีอเมทุเมนซาดิวมาฮูลาคุไลเมนอตีริมิงลาซีมาพิลาบีเซเลตโตเน่ไงนี่ต้องมีนาโกมีตัวยาวตัวเอ๊ะมาคุเน่มาคุเน่ซาเจมู ไม่มอบยังสาหร่ายตัวเลยสีตัวกันนี่ฉันเอาสารงาเลยไม่เว้นมาสาบุจะเอาบ้าบ้าไม่กูแลมเบียวอีงามมาสาดีละสายสามมาปอไม่รู้เลยมีอะไรบีบยังจารอเลยกลิ่นเอเชนี่อ่ะปอจิมาเลยมียากะตุรุนเองจอดเรนนี่ดีเอ็งเอาจ้าบีกเรกะจะเอางูนกูเลิกกับทรัคไคบีมีกะสายหนุ่มกูไคงะเสียงยิ่งบีด่ากูตัดตาบีดี แต่สิ่งข้อมีซาตาตมีกูทารอไม่เลสเซนบีตุรุเลสุมีซามีชีดีอเมก้าพาลุมซาดีราเล่มีตัวก้าพิโอเมียรอเงี้ยมากะบ้าทักกะไม่น่าแก่ไทยไม่เบียนอีมซาเจนลูกบ่เฮพาลุมซาเจนยาราเล่มซาลุมซาลุมีเงี้ยก้ามันชูมันเชื่อมยันนับเพียงเมกูพักกะเมตเตกเวนิรามฮอลา เด็กก็มามีเงาสาโรตัวละไม่มีนาจีเย่ก้าแรงเข้ามีผิวอีฮักบาร์เร่ดูเมจิกาเล่เพจิโกเอาเมย์ปีเด็กคนนี้ละทำไมดำสาในมือเฮ่เย่อะไรเอาเมย์เจนตัวมียังงาก็สาบยาดับเย็บเชียงเจ้าบ้ามุลเล่ยี่รัวไอ้ดูเทนี่ยูลาเก้จุ๊บสาบยามะทำไมเนี่ยเฮ่ปงเก้ ตัวละมีก็สิ่งมีชีวิตรูปย่อรอพี่เนี่ยมีกูรอมีเงี้ยมาเวนายเนี่ยหูย่อก็มีตัวก็ทำเป็นเบี้ยเทอีเอาหูย่อละล่ะโดจีโดจีอยากจะกูรันด้วยกันละอีลีตัวย่อลุงอาตีละปอยี่มีกูเลยตัวเบี้ยย่อรำมาหูละคือมีก็ยังแข็งใจนี่ละอภิรันพี่ต้นนั่นจะมาตีจ้าเลยทุกข้าวาเวอีจุดดูเลยมีอะไร เดี๋ยวแค่พี่ดอมเองเท่านั้นไม่ใช่บ่าวดอจีอ่ะเปลี่ยนเปลี่ยวเปล่าจีจูดาวเต็นดีเลยดอจีรู้ดามันเปลี่ยนเองพี่เนี่ยมาไม่มาอยู่ท่าเองดาวมิเงรู้ที่มามาหอบผู้อะไรเหล่าเลยมาหอบเบาเอ๋ยี่เพื่อกาลุยอบะอะคุหากะไม่มากะแก่เนี่ยเลยปงมาง่ายง่ายลูกามาแค่เฉยเฉยเอ๋ยไม่มากะยี่เพื่อไรก้อนยาสีจุ้ยสีเลยสีใจเนี่ยเลยปีรอ ตุรุเนี่ยทำเป็นใส่มาอะตุมาซาจาราเลยต้องลีกาลามีเนสุโรไม่ยอมพูดถึงลูกเบียวราบ้าเจ้าเล่มติวตุเบียวต้องมีอาเบติดะอะคู่ดองตุรุยานี่เวลามติวเนาะทอจีขนาดเด็กเบียวตัวโบนี่มาว่าเอ๋ตมีเรื่องมีเรื่องกูต้องเนียงชิดะกูทุ่มมองดีลูโรไม่รู้แต่งกังมาวูเบียวตัวโบเล่ไปกังเล่ทอจีอาเสียเสียจี มีเงี้ยเอ็มบีเอลโดอามาเนียโกอัจฉริยะมาเอ็นนี่โดอามีมาจ้าอ๋อเปลี่ยนบีพ่อเดชานี่โดดีอัจฉริยะเนี่ยอามีจ้าด้วยช่วยดูเลยก็ยังลงทะเลกันเลยเนี่ยชินิชาดีกันนี่เนี่ยโดนละมีดเนี่ยลงเอ็มบีเอลอัจฉริยะก็ลงเกตโตเนี่ยบางตรงเจสียาวนี่ดีอันนี้ดงอ่ะโอ้ลงติงซะลาตุยเจก้าเจ้าเด็ดโตลามี กาลาดาเดียวกับมีคัสไซไซจีไลเน่เชลันด์ด้วยหูยันดียันเน่ยังมามาพิจารณาลามีทูลามีดียี่มาวันก่อนโดดูมีเช่าด้วยกองทัพเพื่อนสวยมีมีตาดูแทนด้วยลานี่เย่พลัสจะเสียอย่างไรเส้นลูกตมาทมังเน่ยี่จ้าพิเคดีมียี่จ้าดาพิจารณาดีลามีเน่ทมังเนี่ยเอาใจจะใจมั่งสมบูทมังก้า ลามีกูกาลาโตจางเป็นเนี่ยเอาตัวด้วยกันไปยังสาบเช่นเดียว
ညချင်းနေစကားပါရတဲ့တွေ့တောင်းမှန်သည်လာမီကတွေ့လဲတွေ့ချင်းသည်တွေ့လဲမတွေ့ရဲ့အင်ကိုဘလိုပြောပြီးထွက်ရမှန်းလဲမသိလာမီရူအင်ကစိလေးကုန်ဖြစ်သည်အိမ်မှာတနေကုန်စိလေးလေးရတော့လာမီကရန်ဖန်ရန်ကားဈေးသွားဝယ်ရတာကလွဲလို့အပြင်ထွက်เสียခွင့်ရမရှိအချင်းရှိတဲ့၍စိလေးကုန်နေတာအချင်းကုန်ရသည် စလိလာလေးတော်စလိတမမများ၏နှုတ်ဖြားတွင်တနေသာကာလာသာထွန်မောင်၏ယူသားကြောင့်သဘောကောင်းကြောင့်ယောက်ျားပီသားကြောင့်ကောင်းတရင်ကိုယ်တော်အဆက်မပြတ်ကြနေရသည်တနေ့တွင်တော့သူ့ချင်းစုမှုကိုအရေးစွန့်၍လှမင်းလက်ခံလိုက်သည်ချင်းသည်နေရာကစလိခုံနှင့်အတော်အတန်လန်းသောဖျားဝိုင်းထဲမှဖြစ်၏မြတ်ချင်မတဆင့်ထွန်မောင်ကလည်းအလုတ်ချူတီထွက်ကြဲက ဖျားဝိုင်းတဲ့တွင်မလာမချင်းဆောင်နေမီထွန်မောင်ကိုထမင်းစားချိန်၁၇နာရီလောက်မှလာရွေးရမည်ဖြစ်ကြောင်းအကြောင်းပြန်လိုက်သည်အိမ်မထွက်ရန်အတွက်တော့မြတ်ချစ်ကိုဖျားမှာရေရရသွားချေခြင်းလို့ဆိုပြီးအမိကိုလာပြောပြီးအဖို့ခေါ်ရန်စက်တိုက်ထားသည်မတော်တဆအတိမိတ်ဆွေများဖျားပေါ်တွေ့လင်းလဲရှင်းရလွယ်အောင်ဖြစ်၏စီစဉ်ထားသည့်အတိုင်းမြတ်ချစ်လာခေါ်သည်အမိကတော်တော်နှင့်မလွတ် စီးဆက်ခိုင်းနေသေးသည်ပင်စီကံဖြက်ခိုင်းနေသေးသည်အချိန်ကမြုံမန်းထားသည့်အတော်လေးလင့်သာသည်နေ့လေတနာကြီးကျော်သွားမှမြန်မြန်ပြန်လာတော့အိမ်မလို့ဆရာတွေတပုန်ကြီးဟုပြောပြီးလွတ်လိုက်၏လှမေတို့ညီမဖျားဆောင်နှမ်းဘက်သို့ကမန်းကရန်တုတ်ချီတင်ခဲ့၏ဖျားဝိုင်းနှင့်နီလာလေးလှမေရင်တွေခုံလာလေမြတ်ချစ်ကိုဆုံးကင်ထားသောသူ့လက်ဖွားတွေကဇောချွေးတွေနစ်နေ၏ ဖျားကုန်းတော်ပေါ်လှမ်းတက်လိုက်ချိန်တွင်သူ့ခြေထောက်တွေကမြေကြီးနှင့်တိတိဟုမထင်ရဘဲနဲ့ခလုတ်တွေခဏခဏတိုက်နေပြန်သည်ဒုတိယတော့လေဝင်းညောင်၏အိုးဖြစ်နေရှာတော့မဲဟုတနာကိရုနာကြီးကရင်ွေဖိုးနေမိသည်သူ့ကိုမြင်ရင်လှမ်းပြုံးပြလိုက်ရမလားရှက်ရှက်နဲ့ခေါင်းကြီးငုံပြီးအတန်တွေတုံးကစကားမပြောလို့ရပါမလားဖျားပေါ်ရှိချင်းစုထားရနေရအနည်းအယောက်မျက်လုံးတွေကပြားပြီးဘာကိုမှမမြင် မမြချစ်ကဟိုကြည့်တီးကြည့်နဲ့ဟဲ့တော့အကိုထွန်းမောင်ကြီးရဲ့ဟိုမားဆိုပြီးတအံတောနဲ့ရေရွတ်လိုက်တော့သူမရေတရဲနဲ့လှန့်အကြည့်ဟင်ကနေဖြစ်သွားသည်ထွန်းမောင်ကကြောက်တုံးတုံးကိုကောင်းအောင်ကနိနေချိုက်ချိုက်ကြီးအိပ်ပျော်လျက်ရှိသည်ထွန်းမောင်အိပ်ပျော်နေပုံကြီးကိုကြည့်ကသူအယမ်းရှက်သွားသည်ကျမတို့တော်တော်နဲ့မလာနိုင်လို့ဆောင်ရင်းနဲ့အိပ်ပျော်သွားတာဖြစ်မယ်မြချစ်ကလည်း ဘလောက်ပဲရဲရဲလူမျိုးတယောက်အိပ်ပျော်နေတာကိုတော့သွားမနိုးရဲ့လှမေကပူဆိုးတော်သည်ညီမနှစ်ယောက်သာသူ့ရှိတက်တဲ့ခလန်းလန်းမထိုင်ကဖះရှိခိုးရင်စောင့်နေကြသည်ရှိသမျှဖះရှိခိုးနဲ့ဂါထာရီသာအကုန်ရွတ်ဖက်၍ဂုံသွားသည်ထွန်းမောင်ကနိုးမလားဖះကိုလက်ဝဲရဲ့လက်ရရဲ့အချိန်ချင်းပယင်းသူ့နာမရွတ်ဝဲရွတ်ဝဲနေခြင်းချေသလုံးသာတောင့်လာသည်သူကတော့ဟောက်များပင်ဟောက်နေခြေသေးသည်နောက်ဆုံးဖះဘော်
ยันนี่ต้องนายคุยพี่เว่ยันนาบอกนี่จ้านี่ทูมาโนลาพี่แล้วเพื่อนทูปูตัวรอดีหูสูอีเฮ้อะไรเกรงก้าลูกดูข้าไปเลยลูกอุตุดูอาตาตาเน่ตัวลามีนกังก้าไม่ตีไม่ตาเปียวยังตั้งก้าจะเพื่อตัวสาวเอี้ยยันเนี่ยมาจงว่าไรอีอะไรดงก้าดูข้ามีดาจูก้าแข็งจริงแค่ไหมคู่พี่เนี่ยดูข้ากูรอแค่นี้เลยไม่มาเทเน่ ตัวเขาเนี่ยกูอุตส่าห์มาคุยดูกันหรอจะกูเปลี่ยนใจเปล่าพยาพยางามาตัวบีเทเน่ไม่ยังอีกอ่ะงากูจะเกะอากูบงปอนเอวีอุตโมยเนี่ยลูกคันเนี่ยกระองเกียนพิลาดีกูยิ่งยอดหัวรักก็ยังบูดีมาสิเลยอีอีอย่าไปเลยฮะนิงาเลยทุกข์ชาลุตัวไม่ยังกูมันจีเวก้าบอดเดินเปลี่ยนเนี่ยดี สเปียมาเอโก้ชิเกนต์กาเจแลมพ่วงไปในยามาเปียวไลตีเมย์ถ้าทุกข์มาไม่หดอ่ะไม่อยากเรียกคนยังก็สัตย์เดรสูรุแลมาสายอ่อนเทปไลด้าอีฮะชิซูเบ้กูยิ่งชอบเป็นนี่ก้าเปลี่ยนทรมาร์เลยเชนียาเบ้ฮะเฮ้กูยิ่งชอบเลยจะยินดีมาละเปลี่ยนมาเราละตีวุลีฮะเส้นเต้นเดือดรูปบ่ Pian lagi ba, kau jitu ya. Mia ika kau jitu ngoku aku ni ara. T
ဒီကားကိကလူတွေကတိတဲ့အတိုင်းပဲညအီကိုမထီတည်ရင်နဲ့ညအီကတနာစပွဲမျက်နှာငယ်နဲ့သူ့ကိုငေးပြီးပြောတော့ဘေးနားမှာရှိသည့်မောင်အေးကိုသူ့မလုံမလဲဖြစ်သွားသည်နင်းအိမ်အောင်ပြုတ်လိုက်ပါလားဟာဒါမှမဟုတ်ဒီနေရာမှာရောက်မယ်စားနနေခင်စီဖြစ်ဖြစ်ပြောင်းရောင်းမလာရင်ကိုကြီးထွန်းကလည်းညအီမှာအကူရမယ်လူမှမရှိတာကိုကြီးထွန်းရှာပေးမလား အမလီမလောက်ပါနဲ့ငါမှလည်းပြဿနာနဲ့ဟာအေးမောင်ကြီးကညကပြန်ဝင်လာတယ်ငါအင်္ဂါလူတွေငါ့ကိုမျှော်နေကြပြီဒီကောင်းကြီးဘာတွေသွားချွန်ထားမှမသိပါဘူးဟာအေးမောင်ညကမူးနဲ့သူ့ကိုပြောသားသည့်စကားတွေကိုတော့သူညကြီးကိုအားနာ၍ပြန်မပြောဖြစ်အဲ့ဒီလူကြီးကအားကြီးမဟုတ်ခဟုတ်ကပြောတတ်တာဂီးမဆိုင်ဆမ်းမနဲ့ကိုကြီးထွန်းရာကျမကိုလည်းအမျိုးမျိုးပြောနေတာပဲ အေးပါဟာငါကအเจ้าမဟုတ်ပါဘူးနင်သာသတိဝရိယနဲ့နေညဘယ်လဲတိတ်မိုးချောင်အောင်မြောင်းနဲ့ပေါ့သွားမယ်နော်ပြောပြောဆိုဆိုကားဆန်နိုးပြီးထွက်ခဲ့စဉ်နောက်ကြည့်မှန်မှသူ့ကားကိုငေးပြီးချမ်းရဲ့တော်များ၏ကိုသူ့မြင်ပြီးတနာနေသည်ဒီကောင်မလေးဟာကလေးတယောက်မအေးမုတ်ဆိုးမအမေအိုးကြီးကိုလှုပ်ကျွေးနေသူဘဝမှာလုံခြုံမှုသိမ့်မရှိလား သူမသူဖြစ်နေတော့ဂိတ်ကောက်ကောင်တွေကသိမ့်မကြီးဒါပြီးဆိုအမနာပါပြောကြသည်ထိုတဲ့တင်းကအိမ်ပြန်ရောက်နေပြီဖြစ်ကြောင်းမင်းကသိလိုက်ရတော့သူယင်ပူသွားသည်မြားဤအပေါ်သူတိတ်တခိုးตาရခဲ့မိတာမှန်ရင်တောင်လှမင်းနဲ့သမီးတွေကိုတော့သူပါနဲ့မှမလဲနိုင်လှမင်းသည်သူ့အတွက်အဖိုးတန်လာသောမိမတယောက်အုပ်လုံးသိမ့်စွှေရင်သိမ့်သစ်အရွယ်ကလေးက ဆွဲနစ်ခဲ့ရသည်ငယ်ချစ်ပြီးတော့သူသိချစ်သည့်သမီးတွေကိုလည်းသူ့အတွက်မွေးပေးခဲ့သည်သည်မိကလေးရွှေတူးကလည်းဘိုးအေးရဲ့အသက်သူ့ရဲ့တန်ရုံးစဉ်အတိုက်မြုံကိုသူပဲနီးနဲ့မှပြုတ်ကွဲမခံနိုင်လှမေမကြိုက်တဲ့ဒီကားကိုသူမမောင်းယုံသာရှိတော်သည်အေးမောင်ကြီးကသူ့နေရာမှာကားမောင်းခြင်းလို့အုံနာဆစ်ဆစ်ဖြစ်တဲ့လှမေကိုပူပူသာသာတွန်းခဲ့တာလည်းဖြစ်ချင်းဖြစ်မိအတော်ဆိုးတဲ့ကောင်ဟ
Mong ega lampyo di, shasha papa, ka lampiga, brakwen de chugu, mieno. Pero mamma me nain do mien gwen de kugu, tu dria dwaga, tamatrepe, ye lai me di. Payerale, kuya. Mong ega, tugu namle hane me di. Alubu runga jang, tua dria loba qua, eridongam yea wukwa. Shinare, dota piare, sikau yare, kuma tuin ye jena. Bethule, me and mago bo, la me go bo. Hola, papillule. A burunga, tua de shedda. Lucy so manida on shedda. Denema, to say yonga braubema, braubeni boima yo. Maga, minet so jigrega, tu go beijin lo, to come at the bimet depu bene. Braubem mogo, kaya kese dekura. Bien senjaro, ling jaba leo. Hola, papidwa di don. Dugong is so beat that Dora bo qua. Naga, Luna and Nabze, so be, Brow Bango Timacano, Bo Ida bo. Era net, Tugu Bambi Jenlo, Pia da Bizi Madoa Sayara. Gangong lo, Dre or Dre by ye. Be ma po ba la lo. A biango de car Sayar de de. A bian jar of ma, deal ted dredo, jo, a ladre Brow Ban, so be Gambi later. Machoga, Piacanes, where you be doche denora. Sagar to con down, mum, jola yabu. Ara gua sisu yola. Eri lounet or besi so omale qua. Tuba chidogarin, shadam mopu. Lecaba, sheppy, brow bankain dore lego, below yan dore madu. Not ban with a lenong tree, jabby, do let him, yoji genore. Mama, do be a jo down, manado. Piru cow and lavi de hay. A lama mituega, a yen uzon the rainbow, Yenny sign bibi mo, a ma mitazu regi shinedi, imadrega, deam yanadi out de beba baji like jadi. Dola mega, ye chubiza mianato ye. Ye bedu bureau, who made thee. Carte ne, kaywin baga lare du bureau. Pika went tani de de, cool also lani yo bo. Hey, I'm a teacher mu soga. Dola me the Nakalin be, Nyazi besendo ee. A few, dear Mazgamabione he, Cadidini,
ช่วยดูกูเลยพี่นะมากระสีเนี่ยอเมทัวร์ตัวบีนี่มาดูด้วยเดี๋ยวกูเดี๋ยวจะที่ไปวิ่งมาส่งแกมาเป็นปะคงหนูเอ็ดลงใช้ท่าตัวพี่ดีเจ้าเชนี่จะลงหัวสวยกับเอ็มหมดแล้วดีพี่จีอาร์ตุกูดูมันลงมาเลยพี่ลาบงยาอีเนี่ยลงอ่ะหัวจีดีจีเนี่ยเนี่ยนับว่าท่าท่าตัวตุรุกูวิจิกาเฮ้ยเอ็งอ่ะที่ลาจีลากว่าหู ไม่ต้องแต่งงานชอบกันก็ตู้กูไปดูมาเปลี่ยนพี่ไม่ดูมั้งสิพี่เอ็งมาสิชอบตัวเองแต่มีเงี้ยนี่ไม่เหรอเนี่ยสิเป็นสินตัวเลยเช่นนี้มาไม่กูดีเลยเวลาเลยแต่มีใจมันดีหรอพี่เวลาละทุกสาจะเฮ้ยไม่สาจะมูไม่จะคงพี่จะคงเนี่ยเอ็งมาพี่น่ากับขวาลาดีช่วยดูโย่ตาลีไปตัวเลย ลาบ้าองกว่าผู้ผู้เปลี่ยนลาบีตาบุ๋มดุยปลาลาเลยพี่ก็มีกูคนนี้ลงมาเว้ยอีหน่วยก็ไม่จ้าเห็นสาวงาก็เลี้ยงกูเข้าชีวีเองบ่มาเส้นตัวอีอีหน่วยอยากจ้าก็ข้างงงก็นั่งมาปาตัวอีพี่มีมองตรงก็มีตัวกูขอเปลี่ยนดีมีตัวเชี่ยเองกูอีมองลาดีละลาเลยปารีเปลี่ยวเลยส่งไหม ตาส่งเลยเปล่าจ้ะไอ้กองพามเขาเก่าเปล่าเลยจุ่มปลาเจมูเชดเลยอภิเษกเป็นเด็กชายชายบีไอ้หมอมาเข้าดูเขาเปลี่ยนเช้าเนี่ยอีขนาดนี้หรอเงี้ยมะเงี้ยมะเล่าพี่สิโอมาเล่าแต่มีไอ้ดอมลูกอภิเษกบอกสูนี่จะเงี้ยมะกะไอ้แค่เนี่ยมะเล่าออนไลน์อีอภิเษกว่าสาวเป็นเมลีนายโนเบไอ้ชิ่งกูเปียกะ มองยิ่งเท่ด้วยใจติดกันเลยตัวไทยในรอยทุกการเรียนรู้มิตรเนี่ยเงี้ยมาพี่ไม่มีในที่เอ็นวันจะเนี่ยมาในวิพี่กูติดกันเลยช่างจีนี่ไล่ใจพี่เสียดีกันเลยทุกตัวยังในใจพี่กูจะน่ามีเป็นแม่ตุรุสิกาวมาเปลี่ยนใจอเมริกาเนี่ยปากกว่ามากเลยจะเป็นก็สวยในแบบนี้อเมริกาเนี่ยเป็นลามีเชิงกูตุรุยังจะใจใจเปลี่ยนสาวในใจอย่างดีอาชีพนี้มันก็เลยสวยอย่างเต็มเพียงในใจดี อีหน่วยก็เลยตู้เองก็เลยกันเลยใส่ผู้วิ่งหนีมาตีจ้าดีฮะมีเปลี่ยนอะไรอเมริกาเองเนี่ยวันเดือนแล้วมีอย่างเปลี่ยนมาด้วยอเมริกาเนี่ยกูเช็คกันได้ชัดจีเว่ชัดเจนมีน่ารู้ก็เอ็มมอตุเตียนเปลี่ยนดีอเมริกาเนี่ยมาถ้าก็อเมริกาสวยบีงามิงกูสาวนี่ละลาบ้าลายาหูขอดี อเมพี่กูพามีลูกทลายลิมเล่หูนี่มาเนี่ยอัตเป็นมาช่วยแม่สู้ยังจะจีเน่ยังต้องมาแค่แต่สร้างจีเน่ไม่ดีอาจารย์จ้ามาเชี่ยพาพี่นี่ละเลยไม่อยู่เลยเนี่ยหูสู้รอนี่มาเนี่ยเอาตัวอีอภิกะแต่ตรงๆเพียงมิ้นต์มีรีบบอกงาหูเดียวมาจะก้ามาเบียวจ้าอุกว่าอาจีมากะเลยงาสีกูลาเมกะลีกูขอบีเส้นตัวเลยพยายามสู้ยาวาสีกว่า งานไม่โน้ตามีเถอะประตูกูมาแต่ยังเสียงบูมชีบาบูงานตาตามีด้วยก็งานกูอะไรลูเซงงานหรองานยังขันใจอะไรอะไรเงี้ยเลยวันเลยเงี้ยเลยเฮ้ยพี่หูพี่กูอันอ๋อลูมามาส่งเงี้ยมีเบี้ยวอะไรตัวจะกาจ้าตุรุนีมาด้วยปูบีอันอ๋อทิ้งเลนเซียพี่ตัวเลยรอดีเฮ้ยกูทุ่มมั้งเชี่ยยาวจ้ามหูพูละตุรุมาขอรามยาวันเนี้ยเสียละ อังเฮเซียละประตูมาขอจุกคอยเปียกมาหัวละเช่นเดิมจ้ะโตเน่จุกเนี่ยเที่ยวเที่ยงกันมาสุรุรีก็เลี้ยวไปทั้งกงจามเฮฮารีจุกเดียวลงชีเดโตป้ามาอามังเงี้ยเน่เก็บไว้เช่นส่งที่เอาหน้าเส้นไปแก่จ้าเร่มีตาสูงยาวสีแดงกูเลยเจ้าสูงยาวอีตินชีบาร์เช่นนิวแฟมิลี่ชาแนลีกูใจเน็ตเตอร์เดย์สวยเลย ไลค์กันสับสไครป์เลยแล้วก็ไปจ้าบ้างเนาะนอกจากนอกจากซีซั่นที่ดูเลยเสร็จแล้วจะไปเอามาหมดสามีอาไปจ้าบุเลยไปขอไลค์ไปอ่ะสิเนาะจะมาการอมีสุริบาเช่น